ཚང་མ་ལ། ཏེ་ནེ་ང་དང་དེ་རིང་ཅེབ་ཊར་ནམ་བར་6་ཀ་འོ་ཁེ་ཏེ་ན་ཊྲའི་ཨེང་གལ་ཨེན་ཨིཊས་པྲོ་པར་ཊིས་ང་དང་སི་ཊར་ཊ་ཅོ་ཨིན་ཧ་ལ། ད་དེ་རིང་ང་དང་ཨི་ཊྲའི་ཨེང་གལ་ཨེན་ཨིཊས་པྲོ་པར་ཊིས་ཨིན་ན་གོ་གོ་མ་ང་དང་ཕརསྟ་ཨོཕ་ཨོལ་ང་དང་ཨིན་ཊྲོ་ཌག་ཤན་ཧ་ལ་ཁོའི་སྐོར་ལ་ང་དང་ཙེག་ཅིག་ང་དང་ཌིས་ཀས་ཅོ་ཨིན། ཏེ་ང་དང་ཁེ་ཏེ་ན་ཊྲའི་ཨེང་གལ་ཁྱེད་ཚང་མ་དག་ས་ཚུགས་པ་ཐོན་ན་ཡོང་སྟེ་ནོག་ཧ་ལ། ཊྲའི་ཨེང་གལ་ཀ་འོ་ཁེ་ཏེ་ན་ང་དང་སིམ་པལ་ཀློཛ་ཀརབ་ཞིག་ཨིན་ནོག་ཧ་ལ། ཀ་ཟུག་ཁེ་ཏེ་ན་ང་དང་སིམ་པལ་ཀློཛ་ཀརབ་ཀ་ཟུག་འདོད་དེ་ནོག་ཟེར་ན་ང་དང་ཡ་དང་ལའིན་གསུམ་མེ། ཐྲི་ལའིན་སེག་མེནཊ། ཝན་ལའིན་སེག་མེནཊ་ཨེན་ཊུ་ཨེན་ཐྲི་ལའིན་སེག་མེནཊ་ཀ་འོ་ཁེ་ཏེ་ན་ང་དང་ཅི་ཕོརམ་སོང་སྟེ་ནོག་ཊྲའི་ཨེང་གལ་ཅིག་ཧ་ལ། ཊྲའི་ཨེང་གལ་ཀ་འོ་ཁེ་ལ་ང་དང་ནེམ་ཅོ་ན་ABC་ཟེར་ཏེ་ང་དང་ཊྲའི་ཨེང་གལ་ཅིག་ང་དང་ཕོརམ་ཆ་ནོག་ཧ་ལ། ད་ཁེ་ཏེ་ན་ཨི་ཊྲའི་ཨེང་གལ་ཨིན་ན་གོ་ང་དང་ཁེ་ཏེ་ན་ཅི་ཡོད་ནོག་ཟེར་ན་ཐྲི་སའིཌས་ཧ་ལ། ཐྲི་སའིཌས་ཡོད་ནོག་ཡང་ཉམ་པོ་ང་དང་ཅི་ཡོད་ནོག་ཐྲི་ཨེང་གལས་ཡ་ནི་ང་དང་ABC་ཨིན་ནོག་ཧ་ལ། ཏེ་ན་ཙོགས་ལ་ཝར་ཊེགས་གསུམ་ཡོད་ནོག་ABC། སའིཌ་ཅི་ཅི་ནོག་ཟེར་ན་AB BC ཨེན་AC་ཟེར་ཏེ་ང་དང་སའིཌ་རང་གསུམ་ཡོད་དེ་ནོག་ཧ་ལ། ད་ཁེ་ཏེ་ན་ང་དང་སའིཌ་བེ་སི་ཀ་ཁེ་ཏེ་ན་ང་དང་ཅི་ཐོབ་པ་ནོག་ཟེར་ན་ཊྲའི་ཨེང་གལ་སྣ་གསུམ་ཐོབ་པ་ཀྱག་ཀ་འོ་ཁེ་ཏེ་ན་ང་དང་སའིཌ་ཏེ་ནེ་ང་དང་ཊྲའི་ཨེང་གལ་ཀ་འོ་ཁེ་ཏེ་ན་སའིཌ་ཀ་བེ་སི་ཧ་ལ། ཏེ་ཊྲའི་ཨེང་གལ་གསུམ་པོ་ཅི་ཅི་ནོག་ཟེར་ན་ང་དང་ཨི་ཀུ་ལི་ཊ་རལ་ཊྲའི་ཨེང་གལ་ཁེ་པ་ད་ནོག་ཀ་འོ་ཁེ་ཏེ་ན་སའིཌ་གསུམ་ཨི་ཀུ་ལ་ནོག་ང་དང་ཨི་ཀུ་ལི་ཊ་རལ་ཊྲའི་ཨེང་གལ་ཟེར་ནོག་ཀ་འོ་སའིཌ་གཉིས་ང་དང་སེམ་ཨིན་ན་ང་དང་ཅི་ཟེར་ཨའི་སོ་སེ་ལིས་ཊྲའི་ཨེང་གལ། ཏེ་ན་ཙོགས་ལ་ང་དང་སའིཌ་གསུམ་ཀ་ང་དང་བིལ་ཀུལ་ལི་ཙོགས་མེན་ཨན་ཨི་ཀུ་ལ་ཏེ་བོ་ལ་སྐེ་ལིན་ཊྲའི་ཨེང་གལ་གསུམ་ཨིན་ནོག་ཧ་ལ། ཏེ་ན་ཙོགས་ལ་ང་དང་ཨེང་གལ་ལ་ང་དང་ཅི་ཡོད་ནོག་གསུམ་ཧ་ལ། ཨེང་གལ་གསུམ་ཀ་འོ་ཁེ་ཏེ་ན་ང་དང་ལེས་དེན་90་ཌིག་རི་ཡོང་ན་ང་དང་ཨེ་ཀུ་ཊ་ཨེང་གལ། མོར་དེན་90་ཌིག་རི་ཡོང་ན་ང་དང་ཅི་ཟེར་ནོག་ཨོབ་ཊིའུས་ཨེང་གལ། ཏེ་ནེ་ཀ་འོ་ཁེ་ཏེ་ན་ཨེག་ཛེཀ་90་ཌིག་རི་ཡོང་ན་ང་དང་ཅི་ཟེར་རའིཊ་ཨེང་གལ་ཟེར་ཏེ་ང་དང་གསུམ་ཡོང་ནོག་ཁྲིག་མེ་ར། ད་ང་དང་ནེགསྚ་ང་དང་ཁེ་ཏེ་ན་ཊོ་པིག་པོ་ཁེ་ཏེ་ན་མི་ཌི་ཡན་ཨོཕ་ཨ་ཊྲའི་ཨེང་གལ་ཧ་ལ། ཀ་འོ་ཁེ་ཏེ་ན་ནེགསྚ་ཊོ་པིག་ང་དང་མི་ཌི་ཡན་ཨོཕ་ཨ་ཊྲའི་ཨེང་གལ་ཨིན་ནོག་ཊྲའི་ཨེང་གལ་ཅིག་ཡོད་ཀྱག་ཀ་འོ་ཁེ་ཏེ་ན་ང་དང་ཊྲའི་ཨེང་གལ་ཅིག་ཌྲོ་ཅོ་ཨིན་ABC་ང་དང་ལེཊས་བོར་ཨིན་ཧ་ལ། ABC་ང་དང་ཨི་མི་ཌི་ཡན་པོ་ང་དང་ཊྲའི་ཨེང་གལ་ཨིན་ན་མི་ཌི་ཡན་ཀ་ཟུག་ཞིག་ཟེར་ནོག་ཟེར་ན་ཀ་འོ་ཁེ་ཏེ་ན་ང་དང་ཨི་BC་ཡ་ནི་ང་དང་ཅི་འདུག་བེས་ཡ་AC་བེས་ཨིན་འགྲོ་ཡ་AB་བེས་ཨིན་འགྲོ་ཧ་ལ། བེས་སུ་ཞིག་ཨིན་ན་ང་དང་བེས་པོ་ཁེ་ཏེ་ན་ང་དང་ཁེ་ཏེ་ན་ཧཱཕ་ཧ་ལ། ཨེག་ཛེཀ་ཁེ་ཏེ་ན་པར་པེན་ཌི་ཀུ་ལར་བའི་སེག་ཊར་ཞིག་ང་དང་སིལ་ཏེ་ནོག་སིགས་ཀི་ལཱས་ན་པར་པེན་ཌི་ཀུ་ལར་བའི་སེག་ཊར་ཀ་འོ་ཁེ་ཏེ་ན་ང་དང་ལའིན་པོ་ཁེ་ཏེ་ན་བིལ་ཀུལ་ཨི་ཀུ་ལི་པཱརཊ་ཅིག་ན་ང་དང་ཌིས་ཊྲི་བིའུཊ་ཅོ་ནོག་པ། ཏེ་ན་ཙོགས་ལ་ང་དང་ཨི་ཊྲའི་ཨེང་གལ་པོ་ཁེ་ཏེ་ན་ཨི་ཀུ་ལི་པཱརཊ་ཅིག་ན་གོ་ཨིན་BC་བོ་ཁེ་ཏེ་ན་གཞུང་ཁོ་རང་ནེ་ཧ་ལ་ང་དང་ཁེ་ཏེ་ན་པཱརཊ་ཅིག་ང་དང་ན་ཅི་ཨི་ཀུ་ལ་པཱརཊ་ཅིག་ན་ང་དང་ཌིས་ཊྲི་བིའུཊ་ཅོ་ཏེ་བོ་ལ་ང་དང་ཅི་ཟེར་ནོག་མི་ཌི་ཡན། ཨེ་ནི་ང་དང་ཨི་ལའིན་པོ་ང་དང་ཨི་ཀ་མིང་ཞིག་བོར་ཨིན་ཨི་ཀ་M་ཙོགས་ཤིག་བོར་ན། ཏེ་ནེ་ཀ་འོ་ཁེ་ཏེ་ན་ཨི་ཀ་ABD་ཙོགས་ཤིག་བོར་ན་ཧ་ལ། DM་ཀ་འོ་ཁེ་ཏེ་ན་ང་དང་ཨིན་ན་ཅི་ནོག་ཨི་བོ་ཁེ་ཏེ་ན་མི་ཌི་ཡན་ཅིག་ཨིན་ནོག་ཁྲིག་མེ་ར། སོང་ད་མི་ཌི་ཡན་ད་ང་དང་མི་ཌི་ཡན་ཀ་འོ་ཁེ་ཏེ་ན་M་ཨི་ཀ་ཡོང་འདུག M་པོ་ཁེ་ཏེ་ན་ང་དང་ཝར་ཊེགས་སི་ཐུརུ་ཡོང་ནོག་ཝར་ཊེགས་ང་དང་A་འདུག A་སི་ཐུརུ་ང་དང་མི་ཌི་ཡན་ང་དང་ཌྲོ་ཅོ་ཟེར་ན་ང་དང་AM་ཟེར་ཏེ་ང་དང་ཅོ་ནོག་ཁྲིག་མེ་ར། M་པོ་ཁེ་ཏེ་ན་ང་དང་ཅི་ནོག་ཟེར་ན་མི་ཌི་ཡན་ཨོཕ་ཨ་ཊྲའི་ཨེང་གལ། ད་ནེགསྚ་ང་དང་ཊོ་པིག་པོ་ཨལ་ཊི་ཅུཌ་ཨོཕ་ཨ་ཊྲའི་ཨེང་གལ། ད་ང་དང་ཨལ་ཊི་ཅུཌ་ཨོཕ་ཨ་ཊྲའི་ཨེང་གལ་ཨིན་ན་གོ་ང་དང་ཊྲའི་ཨེང་གལ་ཅིག་ཀ་འོ་ཁེ་ཏེ་ན་ཨལ་ཊི་ཅུཌ་ཟེར་ན་ང་དང་ཧའིཊ་ཨང་ཟེར་ནོག་ཁྲིག་མེ་ར། ད་ཨལ་ཊི་ཅུཌ་ཟེར་ར་ཅིག་ཉམ་པོ་ང་དང་ཁེ་ཏེ་ན་90་ཌིག་རི་ཡོང་ཟེར་ནོག་ཀ་འོ་ཁེ་ཏེ་ན་ཝར་ཊེགས་ཟེར་ཡ་P་ཨིན་འགྲོ་Q་ཨིན་འགྲོ་R་ཨིན་འགྲོ་ཀ་ཝར་ཊེགས་ནེ་ཁེ་ན་ཇེ་སེ་ང་དང་ཨིན་ན་གོ་P་ནེ་ཝར་ཊེགས་ནེ་ཁེ་ན་ང་དང་ཀ་ཀ་ལེབ་བ་ན་ཀ་འོ་ཁེ་ཏེ་ན་ཧཱཕ་ཨི་ཀུ་ལི་པཱརཊ་མ་ཆ་ན་འགྲིག་ནོག་ཏེ་ང་དང་ཁ་ཏ་ཁེ་ཏེ་ན་ཀ་ཀ་ཡོང་ན་90་ཌིག་རི་ཀ་ཀ་ཕོརམ་ཆ་ན་ཏེ་བོ་ལ་ང་དང་ཅི་ཟེར་ནོག་ཟེར་ན་ཨལ་ཊི་ཅུཌ་ཨོཕ་ཨ་ཊྲའི་ཨེང་གལ། ཀ་འོ་ཁེ་ཏེ་ན་ཨི་ཀ་ང་དང་X་བོར་ན་PX་པོ་ཁེ་ཏེ་ན་ཅི་ནོག་ཟེར་ན་ཨལ་ཊི་ཅུཌ་ཨོཕ་ཨ་ཊྲའི་ཨེང་གལ། ཁྲིག་མེ་ར། མི་ཌི་ཡན་ནང་ཨལ་ཊི་ཅུཌ་ནང་ཕར་ཀ་ཅི་ཡོད་ཀྱག་ཟེར་ན་ང་དང་མི་ཌི་ཡན་པོ་ཁེ་ཏེ་ན་ཧཱཕ་ཨི་ཀུ་ལི་པཱརཊ་ཨིན་ན་ཅོ་ནོག་བཊ་ང་དང་ཨལ་ཊི་ཅུཌ་ཨིན་ན་གོ་ཨོན་ལི་90་ཌིག་རི་ཕོརམ་ཆ་གོས་ཟེར་ནོག་ཁྲིག་མེ་ར། ད་ནེགསྚ་ང་དང་ཨེག་སར་སའིཛ་6.1་ཧ་ལ། ཨིན་ན་འདུག Question number 1. In triangle PQR, D is the midpoint of QR. ང་དང་ཨི་ཊྲའི་ཨེང་གལ་PQR་ཞིག་གི་ཝན་བཏང་སེ་འདུག་ཧ་ལ། ཨི་PQR་མེ་ན་གོ་ཁེ་ཏེ་ན་D་བོ་ཅི་ཨིན་ལོ་མིཌ་པོའིནཊ་ལོ། མིཌ་པོའིནཊ་མིནས་ཡ་མི་ཌི་ཡན་ནང་ཟེར་ར་ནོག་ཁྲིག་མེ་ར། མིཌ་པོའིནཊ་ཨིན་ལོ་QR་ལའིན་ནི་ཀ་ཁྲིག་མེ་ར། ད་ཨིན་ན་གོ་ང་དང་ཨི་བོ་འདི་ཅི་ནོག་PM་པོ་ཁེ་ཏེ་ན་ཅི་ནོག་ཨིན་ན་གོ་PM་པོ་ང་དང་ཅི་འདུག་ང་དང་90་ཌིག་རི་ཕོརམ་ཆ་རུག་ང་དང་ཨི་བོ་ཅི་སོང་ཨལ་ཊི་ཅུཌ་སོང་ཧ་ལ། ཏེ་ན་ཙོགས་ལ་PD་ང་དང་ཅི་འདུག་ཧཱཕ་ཨི་ཀུ་ལི་པཱརཊ་ཨིན་ན་འདུག་ཏེ་ཕི་ང་དང་ཅི་ཟེར་ར་ཏེ་བོ་ལ་མི་ཌི་ཡན། ཏེ་ན་ཙོགས་ལ་ཨི་ཀ་ཅི་འདུག Is QM equal to MR? QM་ནང་MR་བ་ར་བར་ཨིན་ནོག་ལོ། QM་ནང་MR་བ་ར་བར་འདུག་ཟེར་ན་མི་རུག That's why་ང་དང་ཨན་སར་བོ་ཅི་ནོག་ནོ། Next, question number 2. Draw rough sketches for the following. ང་དང་ཨི་ཀ་ཏང་ཀ་ནུ་ན་ང་དང་རཕ་སི་ཀེཆ་ཞིག་ང་དང་ཌྲོ་ཅོས་ལོ་ཧ་ལ། ཊྲའི་ཨེང་གལ་ABC་ཞིག་ཅོས་ཀ་འོ་ཁེ་ཏེ་ན་B is a median ཧ་ལ། ད་ང་དང་ཁེ་ཏེ་ན་ཊྲའི་ཨེང་གལ་ཞིག་ང་དང་ཌྲོ་ཅོས་ལོ་ཀ་འོ་ཁེ་ཏེ་ན་ABC། ABC་ཧ་ལ། ཏེ་ནེ་BE་བོ་ཅི་ཡོང་གོས་ཟེར་ལོ་མི་ཌི་ཡན། B་ནེ་ང་དང་ཌྲོ་ཅོ་ཅོ་ནོག་མི་ཌི་ཡན་ཞིག་ཡ་ནི་ང་དང་ཧཱཕ་ཨི་ཀུ་ལི་པཱརཊ་ཅིག་ན་གོ་ཅོས་ཨི་ཀ་E་བོར་ཨིན་ནེམ་བོ་ཀ་འོ་ཁེ་ཏེ་ན་BE་མི་ཌི་ཡན་གྱུར། ཁྲིག་མེ་ར། ཏེ་ན་ཙོགས་ལ་B་པར་ཨིན་ན། In triangle PQR, PQ and PR are altitude of the triangle. ང་དང་ཊྲའི་ཨེང་གལ་ཅིག་ཌྲོ་ཅོ་ལོ་ཀ་འོ་ཁེ་ཏེ་ན་PQR་ཧ་ལ། PQR་ང་དང་ཊྲའི་ཨེང་གལ་ཨི་ཙོགས་ཤིག་ཌྲོ་ཅོ་ཨིན། ཁྲིག་མེད་ར། ཅི་ཕི་ང་ཨི་ཌྲོ་ཅོས་ཏེ་ཟེར་ན་ཨི་ཀ་ང་ཏང་P་བོར་ཨིན་ཨི་ཀ་ང་ཏང་Q་བོར་ཨིན་ཨི་ཀ་R། ཅི་ཕི་ཟེར་ན་ང་ཏང་PQ ནང་PR བོ་ཁེ་ཏེ་ན་ཨལ་ཊི་ཅུཌ་ཡོང་གོས་ཨིན་ལོ། ཨལ་ཊི་ཅུཌ་མིན་ཅི་ 90 ཌིག་རི་ཕོརམ་ཆ་གོས། P ནེ་PQ་ང་ཏང་ཅི་ཆ་རུག་ 90 ཌིག་རི་ཕོརམ་ཆ་རུག། ཏེ་ནེ་ཙོགས་ལ་PR ང་ཏང་ཅི་ཆ་རུག་ 90 ཌིག་རི་ཕོརམ་ཆ་རུག། ཏེ་ཙོགས་ང་ཏང་ཊྲའི་ཨེང་གལ་བོ་ཨི་ཙོགས་ཤིག་ཡོང་ནོག། ཁྲིག་མེད་ར། ད་ནེགསྚ་སི་པར་ཊི་ནང་ཁོ་ in triangle XYZ, YL is in altitude in the exterior of the triangle. ཨེགས་ཊི་རི་ཡར་མིན་ཅི་ནོག། ཊྲའི་ཨེང་གལ་ཕི་ལོགས་ང་ཏང་ཁེ་ཏེ་ན་ཨལ་ཊི་ཅུཌ་ཅིག་ཡོང་ཅུག་ལོ། ཡ་ནི་ཧའིཊ་ཡོང་ཅུག་ལོ་ཧ་ལ། ཏེ་ནེ་ང་ཏང་ཨི་ནང་ཁོ་ཌྲོ་ཀ་ཟུག་ཞིག་ཊྲའི་ཨེང་གལ་ཌྲོ་ཅོ་ཨིན་ཟེར་ན་ཨི་ཙོགས་ཤིག་ཌྲོ་ཅོ་ཨིན། ད་ང་ཏང་གལ་ཏེ་ཨི་ནང་ཁོ་ཊྲའི་ཨེང་གལ་ཌྲོ་ཅོ་ན་ང་ཏང་ཨི་ནང་ཁོ་ 90 ཌིག་རི་ཕོརམ་ཨི་ཟུག་ཡོང་ཏེ་ང་ཏང་ཅོ་ཅེས་མ་ནོག། ང་ཏང་ཁ་ཏ་ཨི་ཟུག་ཅོ་ཅེས་ནོག་ཧ་ལ། ཊྲའི་ཨེང་གལ་མིང་བོ་ལ་ཅི་བོར་ལོ། XYZ, XYZ། ཏེ་YL་བོ་ཁེ་ཏེ་ན་ཨལ་ཊི་ཅུཌ་ཡ་ནི་ང་ཏང་Y་ནེ་ཌྲོ་ཅོས་ལོ། ཕི་ལོགས་ཌྲོ་སོང་ཨི་ཀ་L་བོར་ཨིན། ཨིན་ཡང་ང་ཏང་ཅི་ཅོ་ཌྲོ་ཏང་སྟེ་ང་ཏང་ཐུག་ཨིན་ཧ་ལ། YL་བོ་ཅི་གྱུར་ཨལ་ཊི་ཅུཌ། ས་ལེ། Next question number 3. Verify by drawing a diagram of if the median and altitude of an isosceles triangle can be same. ང་ཏང་ཅི་ཅོས་ལོ་ཌའི་གྲམ་ཅིག་ཌྲོ་ཅོས་ལོ་ཀ་བོ་ཁེ་ཏེ་ན་མི་ཌི་ཡན་ནང་ཨལ་ཊི་ཅུཌ་ཧ་ལ། ཊྲའི་ཨེང་གལ་ཨའི་སོ་སེ་ལེས་ཊྲའི་ཨེང་གལ་ཅིག་ནང་ཁོ་ང་ཏང་མི་ཌི་ཡན་ནང་ཨལ་ཊི་ཅུཌ་པོ་ཅི་ཡོང་གོས་ཟེར་ན་སེམ་ཡོང་དུག་ག་མི་དུག་ཟེར་ཏེ་ང་ཏང་ཌའི་གྲམ་ཐྲུ་ཅིག་ང་ཏང་ཝེ་རི་ཕའི་ཅོས་ཟེར་ཏེ་ནོག། ཁྲིག་མེད་ར། ཨའི་སོ་སེ་ལེས་ཊྲའི་ཨེང་གལ་ཟེར་ན་ང་ཏང་ཅི་ནོག་སའིཌ་གཉིས་སེམ། གལ་ཏེ་ངས་ནི་ཌྲོ་ཅོ་ན་ཨི་ཀ་ནེ་ང་ཏང་ 3 སེན་ཊི་མི་ཊར་བོར་ཁྱེར་ཨིན་ཡ་ 3 སེན་ཊི་མི་ཊར་བོར། ཁྲིག་མེད་ར། ཨི་སའིཌ་ནང་ཨི་སའིཌ་སེམ་བོར་ཏེ་ང་ཏང་ཨི་བོ་ཁེ་ཏེ་ན་བེས་དོད་ཧ་ལ། ད་ཨི་ཊྲའི་ཨེང་གལ་བོའི་ནང་ཁོ་ཁེ་ཏེ་ན་ང་ཏང་མི་ཌི་ཡན་ཅིག་ཌྲོ་ཅོ་ན་ང་ཏང་ཨི་ནེ་ཌྲོ་ཅོ་ཅོ་ནོག། སོ་ཏེ་ན་ཙོགས་ལ་ཨལ་ཊི་ཅུཌ་ང་ཏང་ཨི་ནེ་ཌྲོ་ཅོ་ཅོ་ནོག། ཏེ་ཕི་ཁེ་ཏེ་ན་ང་ཏང་ཅི་ནོག་སེམ། ABC་བོར་ན་ཨི་ BM་བོར་ཨིན་ཧ་ལ། AM་བོ་ཁེ་ཏེ་ན་ཨལ་ཊི་ཅུཌ་ནང་ཨིན་ནོག་ཡང་མི་ཌི་ཡན་ནང་ཨིན་ནོག། ཏེ་ཕི་ཁེ་ཏེ་ན་ང་ཏང་ཨི་ཊྲའི་ཨེང་གལ་ཨའི་སོ་སེ་ལེས་ཊྲའི་ཨེང་གལ་ནང་ཀ་ཅི་ཡོང་ནོག་ཟེར་ན་མི་ཌི་ཡན་ནང་ཨལ་ཊི་ཅུཌ་པོ་ཁེ་ཏེ་ན་སེམ་ཡོང་ནོག། ཁྲིག་མེད་ར། ང་ཏང་ཌའི་གྲམ་ཐྲུ་ཝེ་རི་ཕའི་ཅོས་དུག། ང་ཏང་ཌའི་གྲམ་ཐྲུ་ཝེ་རི་ཕའི་སོང་སོང་ནོག། ཁྲིག་ར། That's all. ཏེ་ནེ་ང་ཏང་ཁེ་ཏེ་ན་ 6.1 ཨི་ནེ་ཀ་བོར་ཨིན། That's all. Thank you.